ସାଙ୍ଗମାନେ, ଆଜି ଖେତକୁ ଏଟା ସାର ଝିଣ୍ଟି ଯାଉଛେ। ସାରଟା ଏଥିରେ ଲଦିକି ବୋହିକି ଯିବି। ଖେତକୁ ଏଟା ଯିବି। ଏଟା ଟ୍ରେନ୍ ଲାଇନ୍ ଦେଇକି ଯାଉଛୁ, ସେପଟେ ଆମର ଖେତ ତ, ରାସ୍ତାଟା ପାର ହେଇକି ଏଟା ଯାଉଛେ। ଏଟା ଖେତକୁ ପହଞ୍ଚିଲି, ଇନେ ରଖିକି ଫିର୍ ସାରକୁ ଢାଲ। ଟେକି ନାଇଁ ପାରୁ। ସାଇଡ୍ କରନ୍ତୁ। ଏମିତି ତଲେ ରଖିଦେସି। ପାଣି ଟିକେ ହେଇଯାଇଛି। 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 ଅଧା ଅଧା। ଚାଲ, ହେ, ମୁଠା ଧରବୁ କି ନାଇଁ? ହଁ, ତ ମୁଇଁ ମୁଠା ମୁଠା କଣ? ଧରବୁ କି ନାଇଁ? ହଁ। ହଁ? ପଡ଼ିଯିବା, ହେଲା? ଦେଖିଲୁ? ଦେଖିଲୁ? ହଁ। କେନ୍ ଏରିଆରେ ପଇଲା? ଜାଣିଲୁ କି ନାଇଁ? ହଁ, ସେନୁ ଏପଟେ, ଏପଟେ। ଏଦି ଦେଖ ତ, ଦେଖ। ଏନ୍ତି ତ? ଏନ୍ତି। ଏଦି ପଟେ ଛାଡ଼ିବୁ? ଏଇଟା ବାଟ। ହଁ ତ। କାଇଁ ସେପଟେ ତୁ? ନାଇଁ ଯାଉ? ନାଇଁ ଯାଉ? ଇନେ ନ ଜହ ପଇଲା ନା। ଏ ଦେଖ। ମୁଇଁ ଦେଖୁଛି। ହଁ। ଏଇଠି ଆଇଛି। ହେ ଯାଉଛେ। ହେଉଛେ। ହଁ? ଯାଉଛେ। ମୁଇଁ ତ ଛାଡ଼ି ଦଉଛେ। ତମେ ମୁଠା। ଏ ଦେଖ, କେନ୍ତି ଯାଉଛି ଗୋଟେ। ଦେଖିଲୁ? କେନ୍ତି ଯାଉଛି? ତୁ ପକା। ମୋରଟା ନାଇଁ ଯାଏ। ଯାଉଛି ଟିକେ ଦୁସରା ମିଶି ଯାଉଛି। ଦେ। ଇଆଡ଼ୁ ତୁ ଭିରି କାନ୍ଦି, ଇଆଡ଼ୁ ଗଣରେ ଛାଡ଼ିବୁ କି ନାଇଁ? ହଁ। ଇଆଡ଼ୁ ଛାଡ଼ିବୁ ବୋଲେ ସେ ସାର ଯିବ। ହଁ, କେନ୍ତି? ଇଆଡ଼ୁ ଟିକେ ଛାଡ଼ କରିଦେବି ତ? ହଁ, ହେନ୍ତି କରିଦେଲେ ହେବା। ତଲକ ଯିବି ଆର୍। କିଏ ପଡୁଛେ ବୋଇଲେ, ଦେଖରେ, ଫାଷ୍ଟ କିଏ କରୁଛେ ମୁଇଁ ଜାନୁଛେ, ନାଇଁ ଜାନୁ। ତମର ଅଭ୍ୟାସ ହେଇଗଲାନ। ଏଇ ତ। ଏନ୍ତି କି ତ ଯାଉଛେ। ପୁରା। ରେକର୍ଡିଂ ହଉଛେ ହେଲା। ଏନ୍ତି ମାନେ ସାର ଝିଟି ନାଇଁ ଜାନଲୁ, ହେଲା। ତାକୁ ଫେର୍ କାଁ କରବୁ କହିବି? ସେ ଶିଖବା କେନ୍ତି? ତାର ପ୍ରୟାସ ହଉଛେ, ପାଣି କରିଦବୁ ନା ହେଲେ, ଆମର ଯେନ୍ ନାଇଁ, ଆମର ସ୍ପ୍ରେ କରୁଛେ, ସ୍ପ୍ରେ, ହଁ। ହେଥିରେ ବାଦି, ହେଥିରେ ବୁଲା ବେଳକୁ ସେମାନେ ବହୁତ ସମୟ ଲାଗ୍ବା। ହେଲା, ଝିଟଲାଟା ଇନେ ରହିଲୁ, ଇନେ ରହିକି ଏନ୍ତି ଝିଟି ଦେଲୁ, ଖଣ୍ଡେ ଖଣ୍ଡେ ଭାଗଲା। ହେଟା ସ୍ପ୍ରେ କଲେ ତ ବୁଲି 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 ସବୁଆଡ଼େ ପୁରା ଝିଟ। ସବୁଆଡ଼େ ବୁଲା ବେଳକୁ ତମକୁ ଟିକେ ଯେନ୍ତି ହେଲା। ଟାଇମ୍ ଲାଗ୍ବା। ହେଲା। ଏନ୍ତି ଧରି, ହଁ। ହଉଛେ, ହଁ। ଧୀରେ ଧୀରେ ଏନ୍ତା ଏନ୍ତା କରୁଛେ ଆରୁ। ହାତ ମୁଠେ ଧର, ସାର ମୁଠେ ଧର। ହଁ। ଏଇପଟେ ଜୋରେ। ଏ ବାଗୋ, ମାମି, ପଡିଯିବା ହେଡ଼ିକି ରଗଡ଼େ। ହେଇଥିବ। ଜହ ପଡିଗଲେ କାଏଁ ନା ହେବା ଫିର୍? ଗଛ ମରିଯିବା। କମ୍ ପଛେ ପଇଲେ ଭଲ୍, ଆର୍ ଜହ ପଡିଲେ ମରିଯିବା ନାଇଁ। ଥରେ ଏଇଟା ଦିଆ ହେଇଥିଲା, ଏଇଟା ଆର୍ ଥରଟେ ଫେର୍ ଜଗଡା ବାଛି ସାରନୁ ଯେନ୍ତି, ଏଇଟା ଆର୍ ଥରଟେ ସାର ଦିଆ ହଉଛି। ନାଇଁ ମିଲଲା, କେତେ ତୋସରେ ବି ଖୋଜି ଖୋଜାକି ଏଇଟା ଆନନୁ। ୟୁରିଆ ସରଲା। ନାଇଁ ସରି, ସେପଟେ ଅଛେ। ସେ ତୋର ଆଡେ ଯାଉ, ସେଇଟା ନାଇଁ, ସାଇଡ୍ ଯାକ ଏରା ପକେଇ ସାରିଲେ ନ, ଫିର୍ ହେ ସାଇଡ୍ ଯାକ ଏରା ଫିର୍ ପକା ହେବା, ଇ ସାଇଡ୍ ଯାକ ପକା ହେବା ଏରା। ହେ ତରାରୁ ଆସି ଆସି, ହେ ତରା କି ବଡ ଯାକ ଯୁଡେ ଆର୍ ସାନ୍ ଯାକ ଯୁଡେ ଅଛେ। ଏଟା ଇ ଖେତ ଝିଣ୍ଟି ସାରଲେ ଫିର୍ ଆର୍ ଗୁଟେ ଖେତ ଫିର୍ ଝିଣ୍ଟା ହେବା। ହେ ତରା ଆଡୁ ଝିଣ୍ଟିକି ଏନ୍ତା କି ଆଇଲେ ନ, ଇ ତରାଟା ଝିଣ୍ଟି ଦେଲେ ସରବା ଫିର୍। ଇଟା ଇରୋ ଆକରେ ଆମେ ଇଟା ହରଡ ଗଛ ଲଗେଇଛୁଁ, ହରଡ ଗଛ ମାନେ ବି ହେଲାନ, ବଡ ବଡ ହେଲାନ ଦେ। ଇଆଡୁ ଇଟା ଝିଣ୍ଟି ଝିଣ୍ଟି ତ ଆସୁଛନ୍। ଆର୍ ଟିକେ ଅଛେ, ଆର୍ ଟିକେ ଅଛେ, ସରବା। ହେ ଖେତଟା ସରଲା, ଇ ଖେତକେ ଇଟା ଫେନ୍ ଯାଉଛନ୍। ଏଇଟା ସେମାନେ ସେ କ୍ଷେତଟା ଝିଣ୍ଟିଲେ, ଏଇଟା ମତେ ଏଇ କ୍ଷେତଟା ଟିକେ ଝିଣ୍ଟି ବୋଲୁଛନ୍। ମୁଇଁ ତ ଜାନି ନାଇଁ, ଟିକେ ଟିକେ ଝିଣ୍ଟୁଛେଁ, ଯାହା ଜାନୁଛେଁ। ଆର୍ କେଭେ ତ ନାଇଁ ଝିଣ୍ଟି, ଆର୍ କାଁ କର୍ମା, ବତେଇ ବତେଇ ଟିକେ ଦଉଛନ୍। ହେଉଛେ? ଦେଖ ଟିକେ ତୁମେ କେନ୍ତା କି ଯାଉଛେ, ଯାଉଛେ? କେନ୍ତା? ଏନ୍ତି ଯେନ୍ ଥିବା ହାତଟା, ତାପରେ ଏନ୍ତା। ଇ ଲାଇନଟା ଭାଗୁଛେ। ଜହ ଜହ ଧାନ ଗଛ ବଢି ଯାଇଛେ କି ନାଇଁ? ଗଛ ଦେଖ ବଢି ଯାଇଛେ। ଶିଖବି ବେଲକେ ଚେଷ୍ଟା କଲେ ସବୁ ହବା। ଇନୁ ଫେର୍ ଝାଡ଼କ, ଇନୁ ଫେର୍ ଧାନ ଟିକେ ଦେଇଥିଲେ ଯେ। ଏତେ ଦୂର ଯିବା ନା ପଡ଼ା, ଝୁମକେ ବୋଲଲେ ନା, ହାତ ଦୂର ଦେଖ। ହେଲା କି ନାଇଁ? ହେଲା, ଏଇଟା ରହିଲା ହେଇ ଆଡ଼କ। ସେ ଖଣ୍ଡ ଭାବି ହେଲା। ସେ ଖଣ୍ଡକ ଯିବାକୁ ନାଇଁ ପଡଲା। ଯିବା କାଇଁ ପଡବା? ନାଇଁ। ମୁଇଁ ଝିଣ୍ଟି ଦଉଛେ। ନାଇଁ, ଝିଣ୍ଟି ଦେଲେ କାଁ କରିବୁ? ଏନ୍ତି କରିଦେବେ, ଏନ୍ତି କରିଦେବେ। ଏନ୍ତି ଧୀରେ ଧୀରେ। ଧରୁଛୁ, ହେଲା? ଏଇଟା ଧରିବୁ। ଏମିତି ଯିବ ନା, ଠେଲି ହେଇକି। ସେ ତୋରା ଆଡ଼େ ବି ଦେଖ। ସେ ତୋରାକେ ଟିକେ ନାଇଁ ଗଲା। ସେ ତୋରାକେ ଟିକେ ନାଇଁ ଯିବାର। ଇ ଖଣକାରେ ଏରା ଝିଟୁଛେଁ, ହାଡ଼କ ନାଇଁ ପଡି ପାରଲା ଯେ। ଇ ସାଇଡ୍ ଯାକ ଏରା ଝିଟି ଦେସି। ତରେ ତରେ ଝିଟିକେ ହେଞ୍ଚିକେ ନେଇଯିମା ଫେନ୍। ହେସି ଆରୁ ପୁରା ଆସା ସମାନ ମିଶେଇ ଦେସି। ନାଇଁ ତ ଜାନବାର, କାଁ କରମି, ଧୀରେ ଧୀରେ ଝିଟୁଛେଁ, ଶିଖୁଛେଁ ଟିକେ ଟିକେ। ଆର ବର୍ଷ ତ ହଁ, ତ ଆଜି ଫାର୍ଷ୍ଟ ଟାଇମ୍ ଫେର୍ ଆଇଛେ ଝିଟି, ଆର୍ କାଁ କରମା। ଇଚ୍ଛା ଅଛେ ଟିକେ ଝିଟମା, ନିଜର କାମ କରମା କି। ଏ ସାନ ସାନ ଯାକ ସରିଯିବ, ବଡ ଯାକ। ଟିକେ କେନ୍ତି କରିଦେବି? ଏଟା ପକେଇଲୁ? ହଁ, ତାପରେ ସିଆଡ଼େ ପକଉଛେ। ଏଇଟା ମଝିରେ ରହିଲା। ହେଲା? ଇନୁ ଏନ୍ତି ଏନ୍ତି କରି କରି ନେଲେ, ଏନ୍ତି। ତତେ କାଁ ବୋଇଲି? ଦେଖ, ଇନୁ ଝିଟିଲୁ, ଆକ ଝିଟିଲୁ, ଆକ ଝିଟିଲୁ। ଏନ୍ତି କରିଦେଲୁ, ସାରଟା ପଡି ମୁଇଁ ଆଗାରେ ଆଗ ଝିଟୁଛେ, ପଛାକୁ ପଛେ ଆନୁଛେ। ଆଗରେ ଝିଟିଲେ ବି ତାର ଥରେ ତାର ପଛକୁ। ଯେନ୍ତି ଖାଇବା ଲାଗି ଦଉଛ, ଜଣକୁ ଦେଇ ସାରିଲେ ଦଉଛ କି ନାଇଁ? ହଁ? ଏଇଟା ବି ସେନ୍ତା। ଆଗରେ ପକେଇଲ, ତାରପରେ ତାର ପଛକୁ ଆନବ, ତାପରେ ତାର ପଛକୁ। ଏ ପାଖରେ ପକେଇଲ, ଫାର୍ଷ୍ଟ ପାଖରେ, ତାରପରେ ଟିକେ ଆଗକେ, ତାପରେ ଟିକେ ଆଗକେ, ତମ ହାତରେ ଯେତିକି ସାର ଥିବା ସେ ଅନୁସାରେ, ତାରପରେ ଫେନ୍ ଟିକେ ଆଗକେ। ଏନ୍ତିକି ନବ, ହେଲା? ହଁ। ଏଇଟା ବଡ ଧାନ। ହେଲା? ଏଇଟା ବଡ ଧାନ। ଏଇ ବଡ ଧାନ ଏତିକି ଝିଟି ଝିଟି, ଏତିକି ଝିଟି ଝିଟି। କାହିଁକିନା ସାର ଏତିକି ଥିଲା କି ନା, ସେଟା ଏଇ ଖଣ୍ଡା ଯିବା ପାଇଁ ଜାଣିନା। ନାହେଲେ ହାଡୁ ପୁରା ଆର୍ ଆନଲେ ଫେନ୍ ହାଡ଼କ ଯିମା। ଆର୍ ଆନଲେ ହାଡ଼କ ଯିମା। ପହଲା ରୁଆ ବି ତ ଏନ୍ତି ନାଇଁ ଶିଖିଥିଲି, ଶିଖିଲି ଏଇଟା ବି ଏନ୍ତି ଥରେ ଦୁଇ ଥର। ଏଇଟା ଥରେ ଆଜି ଆଇଲି, ଆର୍ ଥରେ ଝିଟିଲି ନାଇଁ ଜାଣେ ଏନ୍ତା। ସଇଲା ନାଇଁ। ସଇଲା ପରେ ଏଟା ସାର ଆନଲି, ଏଟା ସେମାନେ ଫିର୍ ଝିଟବେ ଏଟା। ଅଧା ଏକା ଝିଟଲି, ଯେତିକି ଜାନଲି ଟିକେ, ଏଟା ସେମାନେ ଫିର୍ ଆର୍ ଅଧା ଝିଟବି ବୋଲଛନ୍, ଝିଟବେ। ଅଧା ଅଧା କି ଝିଟି ଦେମା, ବଡ କ୍ଷେତଟା କି ନାଇଁ, ଭଲସେ ଟିକେ ଜାନବାର ନାଇଁ ଟିକେ, ଇ ସାନ କ୍ଷେତ ମାନ ହେଲେ ଟିକେ ଜାନବି, ନୂଆ ଶିଖୁଛେଁ ତ ହେଥିର୍। ନିଅ ଦି। ହେ ସାଇଡ୍ ଟା ମୁଇଁ ଏଟା ଝିଣ୍ଟି ଝିଣ୍ଟି ଆନିଥିଲି, ହେ ସାଇଡ୍ ଟା ମୁଇଁ ଝିଣ୍ଟି ଦେଲି। ତାରପରେ ଫିର୍ ଇନୁ ସେମାନେ ଝିଣ୍ଟୁଛନ୍। କାଲି ମୁଇଁ ତ ଟିକେ ନାଇଁ ଜାନଲି କି ନାଇଁ, ହେଟା ଟିକେ କେନେ ପଡଲେ କେନେ ନାଇଁ ହେଲା, ନୂଆରେ କି ଶିଖୁଛେଁ ହେଥିରୁ। ଆର୍ ସେମାନେ ହେଟା ମୁଇଁ ଇ ଖଣ୍ଟା ବଡ କ୍ଷେତଟା ଝିଣ୍ଟି ଦେସି ବୋଲଛନ୍, ତାପରେ ସାନ କ୍ଷେତ ମାନ ତୁଇ ଝିଣ୍ଟିବୁ ବୋଲିକି କହିଲେ। ହେଟା ସେମାନେ ହେ ସାଇଡ୍ ଟା ଝିଣ୍ଟି ଝିଣ୍ଟି ଆସୁଛନ୍। ସିଆଡୁ ଝିଣ୍ଟି ଝିଣ୍ଟି ଇ ଖଣ୍ଟା ଏଟା ଦି ସାରଲେ, ଏଟା ସାରିକି ଫିର୍ ଆର୍ ଟିକେ ଅଛେ, ଆର୍ ସେ ଟିକେ ସାରୁଛନ୍। ଆମର୍ ଯେନ୍ ବଡ କ୍ଷେତଟା ଏଇଟା ସରବା ଦି, ଆର୍ ଇ ଟିକେ କୁଇ କଣଟା ଟିକେ ଅଛେ। 2 ନମ୍ବର କ୍ଷେତ ତ ସରଲା, ଏଇଟା 3 ନମ୍ବର କ୍ଷେତ ଏଇଟା ଝିଣ୍ଟୁଛନ୍। ହେ 4 ନମ୍ବର କ୍ଷେତଟା ମୁଇଁ ଝିଣ୍ଟିବି, ସେଟା ଟିକେ ସାନ ଅଛେ ତ, ହେ କ୍ଷେତଟା ମୁଇଁ ଟିକେ ଫେର୍ ଝିଣ୍ଟିବି। 3 ନମ୍ବର କ୍ଷେତ ଏଇଟା ସରଲା, ଏଇଟା 4 ନମ୍ବର କ୍ଷେତକେ ଆଇନୁ, 4 ନମ୍ବର କ୍ଷେତଟା ମୁଇଁ ଫେର୍ ଝିଣ୍ଟିବି। ଟିକେ ପଥର ହେଇଯାଇଛେ କି ନାଇଁ, ଟାଣ୍ ହେଇଯାଇଛେ ଯେ ଟିକେ ଭାଙ୍ଗି ଦଉଛେ, ନହେଲେ ଜହକି ପଡିଯିବା ଗୁଟେ ଗୁଟେ ଠାନେ, ଗୁଟେ ଗୁଟେ ଠାନେ କମ୍ ପଡବା। ଯେତ୍କି ଜାଣବି ସେତ୍କି ଝିଣ୍ଟିବି। ହେ କ୍ଷେତରେ ତ ଝିଣ୍ଟିଲି ଟିକେ ଟିକେ, ଇଟା ଟିକେ ଅଭ୍ୟାସ ହବା, ଟିକେ ଝିଣ୍ଟିଲେ ଝିଣ୍ଟି ଦେସି। ହଉଛେ କି ନାଇଁ? ଦେଖୁଥ ଟିକେ ହଉଛେ କି ଯେନ୍ ନା ହେବା କହିବ ଫେର୍। ଇଟା ଗାଁ ଗଲା ଧୁଇ ଦଉଛେଁ, ଆର୍ ସାର ବସ୍ତା ବି ଇଟା ଧୁଇ ଦେବି। କାଏଁଯେ କ୍ଷେତ୍ରେ ଫେର୍ ଇ ସାର ପାଣି ଯାକ ଯିବା, ବାହାରେ ଧୁଇଲେ ଯାହା ନଷ୍ଟ ହବା, ଇଟା କ୍ଷେତ୍ରେ ଧୁଇ ଦଉଛେଁ। ସାର ଝିଣ୍ଟା ତ ସରଲା, ଯାହା ଶିଖବାର କଥା ଶିଖଲି, ଆର୍ ସାର ଝିଣ୍ଟିନୁ ଦୁହେଁ ଯାକ। ଯାହା ଭୁଲ ଥିବା କ୍ଷମା କରବ ସାଙ୍ଗମାନେ, ରହିଲି, ଜୟ ଜଗନ୍ନାଥ।